ກາບສະບາຍດີພີ່ນ້ອງ ຕອນເຊົ້າໆສວຍໆເດີພີ່ນ້ອງເດີ ເຊົ້າວັນໃໝ່ ຢູ່ທົ່ງໄຮ່ທົ່ງນາຄືເກົ່າພີ່ນ້ອງ ແຕ່ວ່າມື້ນີ້ຝົນຕົກພີ່ນ້ອງ ໂອ້ຍ ຕົກຄັກຕົກແນ່ ຕົກຕັ້ງແຕ່ເມື່ອຄືນນີ້ ຕອນເຊົ້າ ຈົນຮອດຕອນເຊົ້າ. ຕາກ້ອງນ້ອງເທບໄທຄົນຫຼໍ່ ນ້ອງເທບໄທຄົນຫຼໍ່ ນອນນາກັບແມ່ນີພີ່ນ້ອງ ຕົກມາຈົນນ້ຳເຕັມໄຮ່ເຕັມຄັນພີ່ນ້ອງ ນ້ຳຖ້ວມຍອດເຂົາແລ້ວ. ຢູ່ບ້ານອາແຕງນ້ຳຖ້ວມ. ແມ່ນ ບ້ານອາແຕງກໍນ້ຳຖ້ວມ ຕົກທົ່ວທີບນະນີ້. ຕອນນີ້ເຮົາກຳລັງໜຶ້ງເຂົ້າແລ້ວ ຊິມາເຮັດກັບເຂົ້າໃຫ້ນ້ອງເທບໄທ. ແຕ່ມັນບໍ່ໄດ້ຖ້ວມເຂົ້າເຮືອນເລີຍ ແຕ່ຕອນນັ້ນນະຖ້ວມເຂົ້າເຮືອນເນາະ. ຖ້ວມ. ເອີ ຕອນນັ້ນນະຖ້ວມເຂົ້າເຮືອນ. ລາວເຮັດເຮືອນໃໝ່ແລ້ວກໍຖ້ວມ. ເອີ ມັນສູງເນາະແມ່. ເທິງລົມພ້ອມເນາະເທບໄທ. ຕອນນີ້ຝົນຕົກລິນແລ້ວກໍລົມພ້ອມພີ່ນ້ອງ ແຂ່ງໄປແຂ່ງມາຫົວປຽກເບິດ. ນ້ອງເທບໄທກໍຍັງປຽກເບິດ ຜົມປຽກເບິດເລີຍພີ່ນ້ອງເອີຍ. ສຸກແລ້ວເທບໄທ ສຸກແລ້ວ. ແມ່ ເຮົາຢາກກິນຕຳບັກຫຸ່ງ. ໜ້າກິນໄໝ? ແຊບມາກ. ຢາກກິນຕຳບັກຫຸ່ງ. ກິນເຂົ້າຈີ່ນະ. ເຂົ້າຈີ່. ອາຫານຊື້ອອກມາໄວ້ແຕ່ມື້ວານນີ້ພີ່ນ້ອງເອີຍ ກິນບໍ່ເບິດ. ນີ້ກໍມີ ອັນນີ້ກໍຕົ້ມໄຂ່ແດ່ ອາຫານນະ. ຕົ້ມໄຂ່ ນີ້ເລີຍນ້ອງເທບໄທ. ງາມບໍ່ເທບໄທ? ງາມ. ດຽວເອົາຈານໄປ. ມັນຈະມີຕົ້ມໄຂ່ສາມສີ ແລ້ວກໍຕຳບັກຫຸ່ງ. ຕຳບັກຫຸ່ງ. ຕຳບັກຫຸ່ງ ໄມ່ມີມະຫຸ່ງນະຈ໊ະ. ເອົາ ກ້ານມັນນະ ຕົ້ນໃດຈະຊິເຮັດໃຫ້ເຮົານະ ບໍ່ແມ່? ຍ້າຍໝ່ອງຝົນຕົກ ມີແຕ່ໝ່ອງປຽກ. ພໍ່ເພິ່ນມັນເອົາຂຶ້ນໃສ່ຊື່ໆມື້ນະ ບາດນີ້ມື້ໃດກໍລືມວ່າຊິແປງໃໝ່ນະ ຊິປ່ຽນແຜ່ນສັງກະສີໃໝ່ ມັນລະຕົກຮົ່ວລົງມາເບິດພີ່ນ້ອງເອີຍ ສັງກະສີຮົ່ວ ສັງກະສີເກົ່າ ມັນລະຕົກ. ໂອ້ຍ ຝົນຕົກລິນ ຕົກແຮງ ບໍ່ໄດ້ວ່າແຕ່ລິນພີ່ນ້ອງເອີຍ ຕົກແຮງອີ່ຫຼີ ລໍນີ້ເບິດມື້ແລ້ວມື້ນີ້. ວັນນີ້ໄມ່ໄດ້ໄປໄຫນແນ່ໆ ວັນນີ້ປຽກເບິດ ມື້ນີ້ກະບາບເຮືອນຄົວສາວຊຸກນີ ຍ້ອຍປົກໆ ເຕົາປຽກເບິດແລ້ວ. ນີ້ຊິປ່ຽນສອງສາມແຜ່ນເທິງໆ ພີ່ນ້ອງເອີຍ ເດ້ ມັນຍ້ອຍລົງມາເປັນປ່ອງແລ້ວນະ ມັນກະຍ້ອຍໄປຕາມອັນນີ້ບາດນີ້. ອັນຕູ້ເຢັນນະກະບໍ່ໄດ້ເອົາລົງໄປໃຫ້ໃສ່ອັນຮາງງົວ ໄມ່ໃຊ່ຕູ້ເຢັນກິນໄດ້ນະພີ່ນ້ອງ. ສະບາຍດີປ້າລຸງຍັງ? ສະບາຍດີປ້າລຸງ. ສະບາຍດີປ້າລຸງ. ອ່ະ ໄປຫາຫຼິ້ນຢູ່ເບເບດ ເອີ ໄປ. ນອນນາກັບແມ່ວັນນີ້ ຈັກໜ້ອຍຊິພາລົງໄປຊົມນ້ຳໃນໄຮ່ນາພີ່ນ້ອງ ເຕັມເລີຍ ເຕັມຄັກເຕັມແນ່ ໄຮ່ໃດກໍເຕັມໄຮ່ເຕັມຄັນນາໂນນນານ້ຳ ໝໍນານ້ຳແຮງຄັກພີ່ນ້ອງເອີຍ ແບບວ່າເຫັນແຕ່ຍອດເຂົາຊີ້ນະ. ຢາກກິນເຂົ້າຈີ່ເດ້. ດຽວມັນເອື້ອນໜ້ອຍໜຶ່ງຊະກ່ອນ ສາວຊຸບນີ້ແຂງລົງໄປມື້ກີ້ນີ້ປຽກເບິດຫົວ ລາວຊິລົງໄປເບິ່ງນ້ຳ ອັນ ໄປເປັ່ງນ້ຳ ນ້ຳເຕັມ ລົງໄປພັດມັນໄຫຼຢູ່ ແຕ່ມັນຫາກໄຫຼບໍ່ທັນພີ່ນ້ອງ ແລ້ວມັນຕົກເບິດຄືນ ມັນໄຫຼບໍ່ທັນ ມັນກໍເລີຍເຕັມໄຮ່ເຕັມຄັນພີ່ນ້ອງ. ເຮືອນນ້ອງຊາຍກໍຈົນບໍ່ເຫັນຮອດຍອດເຂົາ ເວລາຊິໂທຫາມັນອອກມາ. ນອນນາເມື່ອຄືນນີ້ບັນຍາກາດດີໆ ຝົນຕົກເບິດຄືນເລີຍ. ມານອນນາຈູເຕົາ ເປັນໝອກເນາະທາງນີ້. ຕູ້ເຢັນແຕ່ໃຊ້ໄມ່ໄດ້ ຕູ້ເຢັນເພ. ໂອ້ຍ ຢາກໄດ້ຕູ້ເຢັນໃໝ່ເດ້ ເອົາມາໄວ້ຢູ່ນາ ພໍໄດ້ໃສ່ອາຫານ. ຕູ້ເຢັນນ້ອຍຫັ້ນນະພີ່ນ້ອງ ຈັກລາຄາເທົ່າໃດ. ເຂົ້າຈີ່ເດີບາດນີ້ ຝົນຕົກລິນກໍກິນເຂົ້າຈີ່ກ່ອນເດີ. ເຫັດໄຂ່ຈະບອກເນາະ ບໍ່ໄດ້ເຂົ້າເບິ່ງເຫັດໄຂ່. ເມື່ອວານນີ້ຕາກ້ອງໄດ້ດອກໜຶ່ງ ເອົາມາປົ່ນກິນ. ບໍ່ມີແນວກິນຢູ່ນາກໍໄດ້ພີ່ນ້ອງເນາະ. ຝົນຕົກລິນກິນເຂົ້າຮ້ອນໆ ແຊບ. ແຊບ. ພີ່ນ້ອງ ຝົນທາງໃດແດ່ຕົກ? ຝົນຕົກລິນທາງໃດ? ຝົນຕົກຢູ່ໃສ? ຄອມເມັນສາວສຸພານີແດ່ເດີ ຊ່ວງນີ້ ຊ່ວງນີ້ຝົນຕົກທີ່ໄຫນ? ຈັງຫວັດອະໄລ? ພີ່ນ້ອງຝັ່ງໄທ ແລ້ວກະພີ່ນ້ອງທາງຝັ່ງລາວເຮົາ ຝົນຕົກຢູ່ບ້ານໃດແດ່? ຄອມເມັນ ຄອມເມັນຫາສາວສຸພານີແດ່ເດີພີ່ນ້ອງເດີ ທັກທາຍສະບາຍດີກັນແດ່ເດີ ຄິດຮອດຄິດເຖິງກັນຄືເກົ່າພີ່ນ້ອງ ຮັກສາສຸຂະພາບນຳແດ່ເດີ ໃຜກໍໄດ້ ແຂ່ງແດດແຂ່ງຝົນ ໜ້າຝົນພີ່ນ້ອງ ດູແລຕົວເອງດ້ວຍ. ໄປ ຊິພາລົງໄປເບິ່ງບັນຍາກາດໄຮ່ນາພີ່ນ້ອງ ຄຶກຄື້ນ ງາມສ່ຳໃດ. ຕົກຄັກຕົກແນ່ພີ່ນ້ອງເອີຍ ຝົນນະເບິດຄືນ. ມາແລ້ວ ມາອີກແລ້ວ ຕົກທັງຄືນເລີຍອະ. ຕົກເບິດຄືນພີ່ນ້ອງເອີຍ ມື້ນີ້ບໍ່ໄດ້ໄປໃສ ບໍ່ໄດ້ເຮັດຫຍັງດອກມື້ນີ້. ໂອ້ ໂອ້ຍ ພີ່ນ້ອງເອີຍ ແຂ່ງຝົນໄປແຂ່ງຝົນມາ.